መጽሐፈ ሕጹጻን ቀዳማዊ ምዕራፍ 29። ወይቤ ዳዊት ንጉሥ ለኵሉ ማኅበረ እስራኤል፦ ሰሎሞን ወልድየ ኪያሁ ኀረየ ሎቱ እግዚአብሔር ወሬዛ ወሕፃን። ወግብሩሰ ዐቢይ እስመ አኮ ለሰብእ ዛቲ ሕንጻ ዘእንበለ ለእግዚአብሔር አምላክነ። ወበከመ አምጣነ ኃይልነ አስተዳሎኩ ለቤተ እግዚአብሔር አምላኪየ ወርቀ ወብሩረ ወብርተ ወሐጺነ ወዕፀወ ወእብነ ሶም በበምክበቡ ወአእባነ ክቡራተ በበኅበሪሁ ወኵሎ እብነ ክቡረ ወዕንቆ ወወራውሬ ብዙኃ። ወዓዲ እንከ እፈቅድ እግበር ለቤተ እግዚአብሔር አምላኪየ ዘዘገብኩ ንዋያተ ወርቅ ወብሩር። ናሁ ወሀብኩ ለቤተ እግዚአብሔር አምላኪየ ብዙኃ ዘእንበለ ዘአስተዳሎኩ ለቤተ ቅድሳት 300 መካልየ ወርቅ ዘእምብሔረ አፊር ወ700 መካልየ ብሩር ጽሩየ ወፍቱነ ከመ ይልብጡ ወይቅብኡ አረፍተ ቤተ እግዚአብሔር በወርቅ ለዘይደሉ በወርቅ ወበብሩር ለዘይደሉ በብሩር በእደ ኬንያ። ወመኑ እንከ ዘያጠብብ ከመ ይፈጽም እደዊሁ በዛቲ ዕለት ለእግዚአብሔር። ወጠቡ መላእክተ አበው ወመላእክተ ደቂቀ እስራኤል ወአርእስተ እልፍ ወአርእስተ ምእት ወመገብት እለ ይሰፍኑ ላዕለ ቅኔ ቤተ እግዚአብሔር ወመገብተ ቤተ ንጉሥ ወወሀቡ ወወሰኩ ለግብረ ቤተ እግዚአብሔር መካልየ ወርቅ 500 ወዲናረ 1000 መካልየ ብሩር 1000 መካልየ ብርት 1800 መካልየ ሐጺን 10000። ወኵሎ ዘተረክበ ውስተ አብያቲሆሙ ዕንቆ ክቡረ አብኡ ወመጠዉ ለመዛግብተ ቤተ እግዚአብሔር በእብሪቱ ለኢዮሄል ሶርያዊ። ወተፈሥሑ ወተሐሠዩ ሕዝብ ፈድፋደ እምዘጠብኡ እስመ በልብ ፍጹም ጠብኡ ወአብኡ ለእግዚአብሔር አምላኮሙ። ወዳዊትኒ ንጉሥ ተፈሥሐ ዐቢየ ፍሥሐ ጥቀ። ወባረኮ ዳዊት ንጉሥ ለእግዚአብሔር በቅድመ ኵሉ ሕዝበ እስራኤል እንዘ ይብል፦ ይትባረክ እግዚአብሔር አምላከ እስራኤል አበ ዚአነ እምቅድመ ዓለም ወእስከ ለዓለም። ለከ እግዚኦ ዕበይ ወክብር ወኃይል ወመዊእ ወጽንዕ እስመ አንተ እግዚኦ ትሰፍን ላዕለ ኵሉ ዘበሰማይኒ ወዘበምድርኒ። ወእምገጽከ ይደነግፁ ወይትሀወኩ ኵሎሙ ነገሥት ወሕዝብ። ወእምኀቤከ ውእቱ ብዕል ወክብር ወአንተ እግዚኦ ትኴንን ወትሰፍን ላዕለ ኵሉ ወትኴንን ኵሎ ሢመተ። ወውስተ እዴከኒ ኃይል ወጽንዕ ወበእዴከኒ አኃዜ ኵሉ ዓለም። አዕብዮ ወአጽንዖ በኵሉ ኃይል። ወይእዜኒ እግዚኦ ንገኒ ለከ ኅቡረ ወንሴብሕ ለስምከ ጽኑዕ። ወምንትኑ አነ ወምንትኑ ሕዝብከ እስመ ጠባዕነ ወክህልነ መጠነዝ። እስመ ዘዚአከ ኵሉ ወእምዚአከ አቅረብነ ወአባእነ ለከ። እስመ ፈላስያን ንሕነ በቅድሜከ ወነግድ ከመ ኵሉ አበዊነ። ወመዋዕሊነኒ ከመ ጽላሎት በዲበ ምድር ወአልቦ ተስፋ ዘይነብር ለዝሉፉ። እግዚኦ አምላክነ በአምጣነ ዝንቱ ብዙኅ ዘአስተዳሎኩ ከመ እሕንጽ ቤተ ለስመ ዚአከ ቅዱስ እምእደ ዚአከ ወኵሉ ዘዚአከ እግዚኦ። ወአእመርኩ ወጠየቁ እግዚኦ እስመ አንተ ዘትፈትን ልበ ወታፈቅር ጽድቀ እስመ በየዋህ ልብ ጠባዕኩ በዝንቱ ኵሉ። ወይእዜኒ እግዚኦ እለ ተረክቡ እምሕዝብከ ዝየ ርኢክዎሙ በሐሤት ጠብዑ ወአብኡ ለከ። እግዚኦ አምላከ አብርሃም ወይስሐቅ ወእስራኤል አምላከ አበዊነ ዘንተ ዕቀብ በውስተ አልባቢሆሙ ለሕዝበ ዚአከ ለዓለም ወአርትዕ አልባቢሆሙ ኀቤከ። ወለሰሎሞንሂ ወልድየ ሀቦ ልበ ርቱዐ ከመ ይግበር ኵሎ ትእዛዛቲከ ወስምዐከ ወሥርዓተከ ከመ ለፍጻሜ ያብጽሕ ወይግበር ሰርጐ ቤትከ። ወይቤሎሙ ዳዊት ለኵሎሙ ማኅበረ እስራኤል፦ ባርክዎ ለእግዚአብሔር አምላክነ ወባርኩ ኵሉ ማኅበረ እግዚአብሔር አምላከ አበዊሆሙ ወሰገዱ በብረኪሆሙ ለእግዚአብሔር ወለንጉሥ። ወሦዐ ዳዊት ለእግዚአብሔር መሥዋዕተ ወአዕረገ ቍርባነ ለእግዚአብሔር አምላኩ። ወበሳኒታ ዕለት ሦዐ ዳዊት አልህምተ 10 ወሐራጊተ 10 ወመሐስአ 10። 500 ወጽንሐሐቲሆሙ መሥዋዕተ ብዙኀ ለኵሉ ሕዝበ እስራኤል ወበልዑ ወሰትዩ በቅድመ እግዚአብሔር በይእቲ ዕለት በዐቢይ ትፍሥሕት። ወአንገሥዎ ካዕበ ለሰሎሞን ወልዱ ለዳዊት ወቀብእዎ ከመ ይኩን ንጉሠ ላዕለ ሕዝበ እግዚአብሔር። ወሳዶቅኒ ተሠይመ በውስተ ካህናት። ወነበረ ሰሎሞን በዲበ መንበረ መንግሥቱ ለዳዊት አቡሁ ወተፈቅረ በኀበ ኵሉ ወይሰምዕዎ ኵሉ ሕዝበ እስራኤል። ወመላእክትኒ ወጸናዕት ወኵሎሙ ደቂቀ ንጉሥ አቡሁ ገረሩ ሎቱ። ወአዕበዮ እግዚአብሔር ለሰሎሞን ላዕለ ኵሉ ሕዝበ እስራኤል ወወሀቦ እግዚአብሔር ክብረ ንግሥ ዘኢኮነ ከመ ነገሥት ቀደምት አላ አፈድፈደ እምኔሆሙ። ወዳዊትኒ ወልደ እሴይ ነግሠ ላዕለ እስራኤል 40 ዓመተ ወበብሔረ ኬብሮን 7 ዓመተ ወበኢየሩሳሌም 13 ዓመተ። ወኮነ መክብበ ንግሡ ለዳዊት 40 ዓመተ። ወአዕረፈ ዳዊት በሠናይ ረሲዓን ወበጽሐ በመዋዕል ወበክብር ወበብዕል ወበስብሐት። ወነግሠ ሰሎሞን ወልዱ ህየንቴሁ እምድኅሬሁ። ወዘሰ ተርፈ እምቃላተ ዳዊት ንጉሥ እምቀደምት ወእምደኃርት ጽሑፋን እሙንቱ በቃላተ ሳሙኤል ረዓይ ዘበትርጓሜሁ ነቢይ ብሂል ወበቃላተ ናታን ነቢይ ወበቃላተ ጋድ ነቢይ። ወበእንተ ኵሉ ንግሡ ለዳዊት ወበእንተ ጽንዑ ወበእንተ መዋዕል ዘኮነ በዕብሬተ ንግሡ ለዳዊት ላዕለ ኵሉ እስራኤል ወላዕለ ኵሉ ነገሥተ ምድር ተፈጸመ መጽሐፈ ዜና መዋዕል ቀዳማዊ። ወስብሐት ለእግዚአብሔር አሜን። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው፣ አሜን።